କଲେ ଭଲ୍ ଲାଗ୍ସି କେଁ? ଇଟା ମୁଇଁ କାଣା ଧରିଛେଁ? କାଠି। କାଠି, ସାବାସ୍। ଆର୍ ତମେ ଆନିଛ ଇ କାଠି, ହେଁ? ଆମେ ଯେ ଯୋଗ ବିୟୋଗ ଶିଖସୁଁ କେଁ? ମୁଇଁ ଆଜି ତମକୁ କାଠି ଦେମି, ଆଜି କାଠିରେ ଆମେ ଗୀତ ଗାଏମା। ହଉ, ଠିକ୍ ଅଛେ, ହେଁ? ଏକ ଏକ ଦୁଇ। ଏକ ଏକ ଦୁଇ। ଏକ ଏକ ଦୁଇ। ଏକ ଏକ ଦୁଇ। ତମେ ଦୁଇ ଭାଇ। ତମେ ଦୁଇ ଭାଇ। କେତେ ହେଲେ ଏମାନେ କହନ ତ? ଦିଦି, ଇଟା ଏକ, ଇଟା ଦୁଇ। ସାବାସ୍, ଦୁଇ ହେଲେ ନାଇଁ? ଏକ ମିଶ୍ରା ଦୁଇ ହେଲା କି ନାଇଁ? ହଁ। ସାବାସ୍। ତାପରେ ଦେଖ, ଇ କାଠି ବି ଦୁଇଟା ଅଛେ। ହଁ। ଫେର୍ ଗୁଟେ ମିଶବା। ଦୁଇ ଏକ ତିନି। ଦୁଇ ଏକ ତିନି। ଦୁଇ ଏକ ତିନି। ଦୁଇ ଏକ ତିନି। ନାଚିବା ତା ଧିନି ଧିନି। ନାଚିବା ତା ଧିନି ଧିନି। ତା ଧିନା ଧିନ, ଧିନା ଧିନ, ତା ଧିନା ଧିନ, ଧିନା ଧିନ, ତା ଧିନା ଧିନ, ଧିନା ଧିନ। ଧିନା ଧିନ, ଧିନା ଧିନ, ଧିନା ଧିନ, ଧିନା ଧିନ। ହଁ, ବଢ଼ିଆ ଲାଗଲା ନାଇଁ? ହଁ, ଦୁଇଟି ଏକ ମିଶଲା କେତେ ହେଲା? ଦୁଇଟି ଏକ ମିଶଲେ? ତିନି। ତିନି ଏକ ଚାରି। ତିନି ଏକ ଚାରି। ତିନି ଏକ ଚାରି। ତିନି ଏକ ଚାରି। ବସ ଚକା ପାରି। ବସ ଚକା ପାରି। ହଁ, ତିନିଟି ଏକ ମିଶଲା କେତେ ହେଲା? ଚାରି। ଚାରି। ସାବାସ୍, ଚାରି ହେଲା ନାଇଁ? ହେଥିଲାଗି ଚକା ପାରି ବସଲ ନାଇଁ? ହଁ। ଠିକ୍ ଅଛି। ଚାରି ଏକ ପାଞ୍ଚ। ଚାରି ଏକ ପାଞ୍ଚ। ଚାରି ଏକ ପାଞ୍ଚ। ଚାରି ଏକ ପାଞ୍ଚ। ଖାଇସାଇଲେ ଆଞ୍ଚ। ଖାଇସାଇଲେ ଆଞ୍ଚ। ଖାଇସାଇଲେ ଆଞ୍ଚ। ଖାଇସାଇଲେ ଆଞ୍ଚ। ଚାରି ଏକ ମିଶଲା ଯେ କେତେ ହେଲା? ପାଞ୍ଚ। ପାଞ୍ଚ ହେଲା। ହଁ। ତାପରେ ପାଞ୍ଚ ଏକ ଛଅ। ପାଞ୍ଚ ଏକ ଛଅ। ଛଅ ଏକ ସାତ। ଛଅ ଏକ ସାତ। ଛଅ ଏକ ସାତ। ଛଅ ଏକ ସାତ। ଗାଈ ମାରିଦେଲା ଲାତ। ଗାଈ ମାରିଦେଲା ଲାତ। ଛଅ ଏକ ମିଶଲା କେତେ ହେଲା? ଆଠ। ସାତ ହେଲା ନାଇଁ? ସାତ ଏକ ଆଠ। ସାତ ଏକ ଆଠ। ସାତ ଏକ ଆଠ। ସାତ ଏକ ଆଠ। ପଢ଼ି ବସ ତମେ ପାଠ। ପଢ଼ି ବସ ତମେ ପାଠ। ସାତ ଏକ ମିଶଲା କେତେ ହେଲା? ସାତରେ? ଆଠ। ଆଠ। ସାବାସ୍, ନାଇଁ? ଆଠ ଏକ ନଅ। ଆଠ ଏକ ନଅ। ଆଠ ଏକ ନଅ। ଆଠ ଏକ ନଅ। ତମ ଖାତାଟା ତମେ ନିଅ। ତମ ଖାତାଟା ତମେ ନିଅ। ହଁ, ଆଠ ଏକ ମିଶଲା କେତେ ହେଲା? ନଅ। ନଅ, ନାଇଁ? ନଅ ଏକ 10। ନଅ ଏକ 10। ନଅ ଏକ 10। ନଅ ଏକ 10। ଜଲଦି ଜଲଦି ବସ। ଜଲଦି ଜଲଦି ବସ। ନଅ ଏକ ମିଶଲା କେତେ ହେଲା? 10। 10। ଏଥର ଜାନଲ କି ନାଇଁ ସମସ୍ତେ? ହଁ। ହଁ, 1ନୁ 10 ତକ୍ ସମସ୍ତେ ଯୋଗ ଜାନଲ କି ନାଇଁ? ହଁ। ହଁ, ଏନ୍ତା କାଠି ଯେନ୍ ଅଛେ, ତମେ ଆନିଛ ଇ କାଠି କି ନାଇଁ? ହଁ। ଇ କାଠିରେ ସମସ୍ତେ ହେନ୍ତା ଯୋଗ।